ပကြီးမြို့မယ်ရေမဟောတရာဖြတ်ထုံးများဇလန်လေးကိုပြောပြခြင်းပါတယ်တတမိမိတို့နားဆင်ပေးပါဂေါရမမြတ်စွာဖုရားပွင့်တော်မမူမီနောက်ဆုံးဆေဘဝရဲ့ဖြစ်တော်စဉ်များသည်ပင်တေဇသူနေမဘူဆန္နာဝိဝေဒီဟုသောဇတိဆေဝဖြစ်ပါတယ်ယင်းဇတ်တော်ကြီးဆေဝတဲ့မှာမမဟောတရာဇတ်တော်ကြီးဖြစ်ပြီး ဖျားလောင်းမဟောတရာဒရုတာအားမွေးဖွားလာပုံနဲ့မဟောတရာဤတရားစီရင်မှုဖြတ်ထုံးများကိုတင်ဆက်လိုက်ပါရစေမဟောတရာဖွားမြင်ခြင်းလွန်လေပြီးသောအခါဝိရိဟရတိုင်းမိထီလာပြည်၌ဝိရိဟရမင်းကြီးမင်းပြုစဉ်မင်းကြီးတွင်တေနကပကုတကာမိန်တာဒေဝိန္ဒဓိဟုသော ทุกขเมอแมจีเลวุရှိလေတယ်မိကြီးသည်တညတနိုင်ထူးဆန်းသောအိမ်မက်ကိုမြင်မက်လေတယ်ရင်းအိမ်မက်ထဲတွင်နန်းရင်မြင်ဤတောင်လေးတောင်၌အေယာမမိဘုံကြီးလေးဘုံသည်အလျံကြီးကြီးတောက်လောင်လျက်ရှိပြီးထိုမိဘုံကြီးတို့ဤအလယ်၌မိဘုံငယ်တစ်ခုပေါ်ပေါက်လာကာရင်းမိဘုံငယ်သည်တစတစကြီးထွားလာပြီး မူလမိဘုံကြီးလေးဘုံပေါ်လွှမ်းမိုးလျက်မိညွတ်မိဆွေတို့သည်ကောင်းငင်ရန်သို့ထိုးတက်ခါစက်ကြောလာတရိုင်လုံးလင်းထိန်တောက်ပသွားလေ၏ထို့သောထူးဆန်းသောအိမ်မက်ရဲ့အဓိပ္ပာယ်ကိုမင်းကြီးသည်နောက်တနေ့ညီလာခံ၌သူခမိန်ကြီးလေးဦးအားမင်းမြန်းတော်မူလေသည်ငါဤတန်ပါမြေခစားပညာရှိမကြီးများငါကိုယ်တော်မြင်မတ်တဲ့အိမ်မက်ရဲ့အဓိပ္ပာယ်ဟာ ကောင်းသလားဆုသလားဆိုတာကိုအဓိပ္ပာယ်ဖော်ကြစမ်းွက်မှန်လားပါဘုံတော်ကြောင့်မိဘုံကြီးလေးဘုံနဲ့တူသောအကျွန်ုပ်တို့သူခမိန်အမတ်ကြီးလေးဦးထက်ဉာဏ်ပညာပုံမူကြီးမသည့်သူခမိန်လေးတူဦးပေါ်ထွန်းမနှမိတ်မှုအိမ်မကောင်းဖြစ်ကြောင်းပါဖေယ။တေနကအမတ်ကြီးရဲ့တင်လျှောက်မှုကိုဘယင်ကြီးသည်လွန်စွာသဘောကျသွားတော်မူလေ၏။အေးကောင်းလေးစွာကောင်းလေးစွာဒါဆို ငါအုပ်ချုပ်တဲ့အတိုင်းပြီးမှာငါဦးမြောက်ပညာရှိသူခမိန်ပေါ်လာမဲ့သဘောပေါ့။ကောင်းပြီအဲ့ဒီသူခမိန်လေးဟာဘယ်ချိန်မှာပေါ်ထွန်းလာမှလဲအခုရောဘယ်ချိန်ရောက်ပြီလဲဆိုတာကိုတန်တော်ဦးတင်ဆန်းကွယ်။မှန်ပါအဲ့ဒီသူခမိန်လေးဟာနောင်ခွန်းနှစ်ကြာမှာပေါ်ထွန်းလာမှဖြစ်ပါတယ်ဗျာ။အခုချိန်မှာအဲ့ဒီသူခမိန်လေးဟာပရိသန်နေယူသေးတော်၎င်း မွေးဖွားစေတော်၎င်းဖြစ်နိုင်ကြောင်းပါဗျာဝိရိဟရမင်းကြီးလေထိုစကားကိုမှတ်သားထားလိုက်၏နတ်ပြည်မှစုတေခဲ့လေသည်ဖျားလောင်းနတ်သားသည်တီရိဝတ္တနတထေးကြီးဇနီးတထေးကတော်သူမနာဒေဝီဤဝန်း၌ပရိသန်နေယူလေ၏ဖျားလောင်းနတ်သားဤအဖို့အပေါင်းနတ်သားတထောင်သည်လေဖျားလောင်းနှင့်အတူပင်နတ်ပြည်မှစုတေကာတထေးငယ်တို့ဤအိမ်အသီးသီး၌ ပရိသန်နေယူကြလေသည်တတိယကတော်ကြီးကိုဝင်ရှိနေပြီဆိုတော့အစစရရခရုစိုက်နော်ဟုတ်ကဲ့ခရုစိုက်ရတာပါရှင်အချိန်တိုင်းဒီနိုင်ဖျားလောင်းသည်အမိဝန်းတွင်မှမွေးဖွားတန့်စင်လာရာတကြမင်းသည်နတ်ပြည်မှဆင်းသက်လာကာနတ်စေးတုံးကိုဖျားလောင်းတို့သားငယ်ဤလက်ထဲသို့ထည့်ပြီးနောက်နတ်ပြည်သူပြန်ကြွသွားလေသည်ဟေးငါသားလေးရဲ့လက်ထဲမှာတနခါတုံးလိုလိုစေးလုံးလိုလိုပါလား နေဒီနတ်စေးတုံးကိုယူပြီးအနာရောဂါရှိသူတို့ကိုသွေးလိမ့်ပေးရင်ရောဂါဝေဒနာပျောက်ပါလိမ့်မယ်ဟေးသားလေးကမွေးမွေးချင်းစကားပြောပါလားပြီးတော့ဒါဟာနတ်စေးတုံးနဲ့ယင်းအကြောင်းအရာကိုဖခင်တထေးကြီးကြားသိလေလျင်လွန်စွာဝမ်းမြောက်ပြီးအလိုနတ်စေးတုံးနဲ့လာရှင်မကြီးငါခေါင်းကိုက်နေတာခုနှစ်ရှိပြီ ဒီနတ်စေးတုံးကိုသွေးပြီးလင်းကြီးအောင်မှာပဲကွာတို့ဖြင့်တထေးကြီးသည်နတ်စေးတုံးကိုကြောက်ပြင်း၌သွေးကာနှစ်ဖူးပြင်း၌လင်းကြီးရာဥကောင်းကိုက်ခဲသည့်ဝေဒနာမှာ
ဘရုမာကြွေပေါ်၌ရေမတင်တဲ့ကဲ့သို့လျောကြသည်တို့ချက်ချင်းပြောက်ကင်းသွားတော်သည်ဟာထူးဆန်းလိုက်တာယောဂပြောက်သွားပြီဟာအခြားသူတို့ဤယောဂဝေဒနာတို့ကိုလည်းရင်းနှီးစေတော့ဖြင့်ကုသပေးရာပြောက်ကင်းကုန်ကြ၏ဟဲခါနာပြောက်သွားပြီငါသားဟာမြင့်မြတ်လာတဲ့နှစ်စီးတုံးကိုကိုင်းလျက်မွေးဘွားလာတဲ့တွင်မဟောတရာသူတို့သားလူအမိမဲ့ခေါ်ရမယ်ဤတို့ဖြင့်ဖရာလောင်းသူတို့သားသည် မဟောတရာဟုအမိတွင်လေ၏ဖရာလောင်းမဟောတရာသူတို့သားသည်ဖွားဘက်တော်သူငယ်တထောင်နှင့်အတူကြီးပြင်းလာပြီးခုနှစ်အရွယ်သို့ရောက်လေလျင်ဒီရွာလေကွင်းပြင်မှာငါနဲ့သူငယ်ချင်းတို့ကစားရတာနားကိုစရာလည်းမရှိမိုးတန်းလီတန်းနေတန်းကြောင့်လဲပင်မလှတယ်ဇရက်တစောင်းစောက်ရရင်တော့ကောင်းမှာပဲကဲသူငယ်ချင်းတို့အိမ်ကနေမုတ်ဖို့တယောက်ကိုအတပြားတစ်ချက်စီယူလာကြပါ အဲ့ဒီငွေတွေစုပြီးဇရက်ရောက်ကြမယ်လीမကြာမီမှာပဲတင့်နေလှပတော့ဇရက်တစောင်းပေါ်ထွန်းလာပြီးတာယာလှပတော့ဥယင်ရေကန်တို့ဖြင့်တာယာစုပြေလာပါတော့တယ်ရင်းချိန်မှာပဲဝိရိဟရမင်းကြီးသည်သူဤအမတ်ကြီးလေးဦးဟာတာဝန်ပေးလေတယ်ကဲတင်းကအမတ်ကြီးတင်းဟောပြောခဲ့တဲ့အတိုင်မှန်ကုလောက်စုပြင်စမမြောက်ဒုက္ခမိတ်လေးဟာအသက်9နှစ်အရွယ်ရှိလောက်ပဲပြီ တင်းတို့အမတ်ကြီးလေးဦးအရက်လေးမျက်နာခွဲပြီးအဲ့ဒီဒုက္ခမိတ်လေးရဲ့တည်င်းကိုစုံစမ်းကြကြီးတွေ့ရှိရင်တော်ဝင်နန်းသုံးဒုက္ခမိတ်အဖြစ်ထိုက်မဖြစ်ထိုက်ငါ့ကိုတည်င်းဖို့တန်တဲဦးတင်းစီတို့ဖြင့်တင်းကပက်ကုတကာမိန်ဒဒေဝိန်ဒအမတ်ကြီးလေးဦးတို့သည်အရှိအနောက်တောင်မြောက်အရက်လေးမျက်နာခွဲကစနဲနာထွက်ကြလေ၏ထိုအမတ်တို့ထဲမှာ အရှိရဲ့သူထွက်ရှာသောအမတ်သည်အရှိမင်းစကုံးရွာတွင်မဟောတရာသူတို့သားကိုတွေ့ရှိလေ၏ရင်းအမတ်လည်းမဟောတရာမြည်သောပညာဉာဏ်ကြီးမသည့်ခုနှစ်နှစ်သားအရွယ်သူတို့သားကိုတွေ့ပြီးဖြစ်ကြောင်းဘုရင်မင်းကြီးထံဆေလွတ်ခါအကြောင်းကြားလေလျင်ကောင်းပြီအဲ့ဒီအမတ်ကိုအဲ့ဒီရွာမှာမထင်မရှားနေပြီးမဟောတထာသူတို့သားကိုလေ့လာပါဉာဏ်ပညာကြီးရင်သူတကယ်ဖြစ်မဖြစ်လေ့လာပြီးငါစီတည်င်းဖို့ အစီရင်ခံတင်ဖို့ပြောလိုက်ွယ်တို့ဖြင့်ထိုအမတ်လဲမဟောတရာအားစောင့်ကြည့်စူးစမ်းနေရလေ၏တနေ့တနိုင်စွန်တကောင်သည်ဈေးထဲမှအမဲသားတစ်ကိုချီလျက်မဟောတရာသူတို့သားကိုကစားရာကွင်းပြင်အပေါ်မှဖြတ်ခါပြန်တန်းလာသည်တွင်မဟောတရာ၏တငယ်ချင်းတို့သည်ရင်အမဲသားတစ်ကိုလူချင်းသဖြင့်စွန်ရဲအားအော်ဟစ်ချောင်းလန်ကပြေးလိုက်ကြလေရာဝေးဟေး ဟေးစွန်ကြီးအမေသားတို့ညီကိုလှုပ်ချလိုက်စမ်းဟေးမလှုပ်ဘူးလားသူငယ်တို့သည်စွန်ကိုမော့ကြည့်လျက်လိုက်ကြသဖြင့်မြေပြင်မှတွင်းကြိုက်တို့၌ခြေကျုံကခလုတ်ကတင်းတို့ကိုတိုက်ခါပြစ်လဲကုန်ကြတော့၏တငယ်ချင်းတို့ပင်မတုခရောက်ကြသည်ကိုမြင်လျင်အားလုံးကိုမလိုက်စေတော့ပဲအဲ့ဒီလိုလှုပ်လို့မရဘူးတင်တို့နေကြငါလိုက်ပြမယ်မောဒရာသည်စွန်ကိုမော့မကြည့်ပဲမြေပြင်မှစွန်ဤအရေးကိုကြည့်လျက် လေဤအလျင်တိုင်းပြေးလိုက်ပြီးလျင်စွန်ဤအရေးကိုမှီလာလျင်အရေးပေါ်သို့ခြေချကလက်ခုပ်ပြင်းစွာတီးပြီးအတန်ကုန်အော်ဟစ်လိုက်၏ထိုအခါစွန်ရဲသည်လန့်ပြီးအသားတစ်ကိုလှွတ်ချလိုက်လေတော့သည်ကြလာသောအသားတစ်တို့ကိုမော့မကြည့်ပဲလက်ဖြင့်ခံယူလေ၏အထက်ဖော်ပြပါတိုင်းမဟောတရာ၏အစွမ်းကိုတွေ့မြင်လျင်စောင့်ကြည့်နေသည့်အမတ်သည်မဟောတရာ၏ညံ့ညင်းသို့ခေါ်ယူလျက် ဒုက္ခမိန်အဖြစ်ခံထားရန်ဆန္ဒရှိတော်လေတင်ကအမတ်ကြီးကကန့်ကွက်သည်ဖြင့်မခေါ်ပြစ်သေးကြီးအရှင်မင်းကြီးဒီမြလောက်နဲ့ဒုက္ခမိန်မခန့်တင်သေးကြောင်းရှောက်ထားပေးရသည်ဖေဟာစောက်ကြည့်တင်ပါသေးတယ်ဖေဟာတနေ့တနိုင်စင်ရသားလေသမားတူသည်သူဤနွားတရှင်းကိုမြက်ခင်းလွင်မြင်၌လွှတ်ကြောင်းထားပြီးလျင်သူကမူအနီးနားရှိသစ်ပင်ရိပ်တွင် ပင်စီကိုမိလျက်လဲလျောင်းအနားယူနေရမှမိကနေအိပ်ပျော်သွားတော်တယ်ထိုစဉ်တခိုးတယောက်သည်မြက်ခင်းလွင်မြင်သို့ရောက်ရှိလာပြီးဟာနွားတရှင်းပါလားပိုင်ရှင်အိပ်ပျော်နေတော့လစ်ပြေးမှနွားနှကောင်ဤနှစ်ဖားကျိုးကိုဆွဲကဝေးရသို့လင်းမြန်စွာခေါ်ဆောင်သွားတော်တယ်ထိုစဉ်နွားပိုင်ရှင်လေသမားသည်မိကနေဖြစ်သွားရမှနိုးလာပြီးဟောငါနွားတွေမရှိတော့ပါလားဟိုက် ဟိုလူငါနွားတွေခိုးသွားပြီနွားပိုင်ရှင်လေသမားလေလူးလေထပြီးအပြေးလိုက်ခါသူ့နွားများကိုပြန်တောင်းလေတယ်ဟေးလူဟေးလူ
चौये नारी भाभी स्वे द्वारा ले चौ नारी प्या भी भाव्या हाँ भालू पिया माले दी नारी का गा नारी क्वा हेलू भाव डारो म्योने व्या दी नारी का चौये नारी व्या येनो निंखो ये ऐसे मेरे को युवा तो यावशी लाजा या निंखो नंदो को महोदरा चाते पे तुषी या जया सी तो निंबा तो न उरो को खोला जे ये तने जेनो ऐडी लुन या को आशी खोला के जा ले तो माने नुआ को रो यावशी ले लिए ऐडी लु भाभी लु चेम्या निंखो ने जा दले दी लु बा ले तो मागा ले म्या खेम ये तू नुआ जाऊ ये एप्यो तो आजे नुआ तो खोगा नुआ म्या को स्वेंगे खो यू तो आजाऊ टेम जा दलु นัวตะคู่ก็เลยยีนัวเมียหาตูอิฉันบอกนัวเมียผิดจองตูมะคู่บาจองเปล่าสู่เลยเดมโหตระกาโทตูนุอิตวินเมียลักษณะเปล่าบ่งสู่บ่งกูจี้ดีเนยีดูดีนัวป่ายရှင်ผิดปีมีดูดีนัวป่ายရှင်บ่ฮู้จองตีเลยอีโตดอลูเมียตะเตถิญชาตีเสียยียีเวเลยะโทตูรุกูมีเลยอีเตลูเนี่ยมาบะดูก็นัวป่ายရှင်บะดูฮะนัวตะคู่สู่ละกูจะนุ่งส่งผิดไปเมนาแกนจะมะล่ะ นาแกนบ่เมนาแกนบี้ตาบ่อศีตากาวมีเตฮาเตยนัวฤกูบะลูอซาสามิวจ้วยบาดะเลอศีตาจนุฮาจนุเยนัวฤกูตามะญะอซาสามะจ้วยบาวูนัมเบอร์เนเป้หมอกูตาซาสิบียะมั้นยีเนยาฮูกูตาตอกสิบาเดเกติงลายอเปียวบาวมาริมะจ้วยโดนัวศีเลตะมากะญุงเหงดอมิญนาผิ่นผีลี จนุฮาซินเยหล่าวาเดရှင်ตานัมเบอร์2ยาฮูฤมะตะไหนมาเม็ดกูตาอาถาจ้วยยาบาเดอีฤมโหตถาฆตูอิตุตงเงจินุอาชิช้ายั่วตุกูยะอยู่ซีปีญ่อ่องท้องเลยะยีนิ่ผ่อกานัวรุกูไต่ซีลีเดขณะจาฤนัวรุดีวันตวาลียานัวรุอิวันนัวฉีเดไหนนัมเบอร์เป้หมอรุกูตะซงตะซี้เมะมะต่วยยาจีเม็ดแฟมะตาต่วยยาลี แกดีนาดิฮาบะตุนัวสุราชินๆเล่นๆตีจายาบีเตฮานัวตะคูผ่อล่ะหุบหุบบ่าเดอะရှင်อะจนุโคอยู่มีบ่าเดนัวตะคูอ๋อมอตระอีกะซาบ่อรู้กะวันวนย้ายเนี่ยท้องทุซุ้มมาจะลีอีโคมาโคมายินโตมอตระนัวตะยาสิยินบงกูสอดจิเลลานีติอะแมดติบะยินนี้แทนทะเถินปู่ยาตินะกะอะแมจี้โตตะบ่อมะตุทะเพิ่นมอตระกูนั้นดอเรมะขอผิดเตจี တနေ့တနိုင်သူစင်းမတူဟာသူမကိုယ်တိုင်ရောင်းဆုံးချင်းခင်များဖြင့်ထိုးချုပ်စင်းအပ်သောချီလျွဲကိုစင်းမြန်းကအရှိမင်းစကုံးရွာတဲ့ရှောင်းလန်းလာရမှမောဒရာတို့ရေကန်တို့ရောက်ရှိလေလျင်လေရွဲကိုချွတ်ကအပေါ်အင်းညင်တဲ့အတူကံမောင်မော်တွင်တင်ထားပြီးရေကန်ထဲသို့ရေစင်းချိုးလေ၏ထိုးစင်းမိမငယ်တူသည်ရေကန်အနီးသို့ရောက်ရှိလာရာလေရွဲကိုတွေ့သွားလေ၏ဟဲနားလိုက်တဲ့လေရွဲပါလားကျမခဏကြည့်မယ်နော် โอ้จีบาจีบาเมมเงยดิเลยเยวกูเลไดไนสุบีดิเนโทเนียมาเล่นเมียนซัวถั่วตวาลีอีโอ้โหกอมมะลีงาเลยเยวกูโคอยู่ปี้บีเบตูซินเยมาเลยีเดมากะตุกกะเยตักขาเมมเงยนอกตุอปี้ไลปีเลยเยวกูตองลีอีเฮ้ตังเงมางาเยเลยเยวกูเปลี่ยนปี้ซันโอ้บาซันลุปี้ยามาเลดางาเยเลยเยวเบฮาโอ้บ่ฮอดดางาเยเลยเยวงาเลยเยวเฮ้ ยินดูญิงคงนันโนกูมโหตระจาติลิยโทเมม่านออุซะลุงกูขอซิเลยะอภิเป็ดกูเมปี้ลิยเกอะดิเลยยวยหาบะตุเลยยวยแลสุรากูจะนุ่งซ้องเป็ดเปิเมนากันมะลานอกขันเยอะเต็มมาอะศีตากาวมีเกดาสุตินกะตินเลยยวยกูนั่นตายีรีบารีเล้งดะลาตะโคมากูอุซวาเมยาตะโคมากะแลกงยีวนจ้าซาผีลีติเล้งนาป้ออะศีตา นันตาอีอป้องเนี่ยณีไดต่งลิ้นไปบ่าเยแกติงลายอติ่นเลยเยวกูนันตาอีรีบารีเล้งดะล่ะจม่าหาซินเยตูโมนันตาอีพี่มะเล้งไปไหนมาตะชาป่วยเนี่ยตาหนิสินปุตตะไปบ่าเรอีรวยมโหตระดิฉีเลยเยวกูยีกั่วแท้ไหนหนิปีหนองอนักกันก้าวลาติจ้วญญินตูตะอูอายีนเลยเยวกูอนักขันจี้สิอีนันตาเยนันตะซงเตียไม่ย่าบ่าอะศีตา ชิช้าป่วยยะนั่นตายาบาเลแกอาลุงตีจาเดไดเมดีเลยเยไปชิฮาชิช้าป่วยเนตาพุทธะเล้งจันไนเนอะดิอะมุตะบีผิดไปเดแกติงก็รอโคตุมาผิดจองเทนช้าบีติงบาเปียวจินตีตะเลมะเปียวหลู่รอบาอะศีตา
चमा मावारे तू भाई लेवे गो खू मी बारे ठोखा तो खो मागो महोदराय तंगे जिनूगा वाई वो ठूठा पे पे जागो जिंदो महोदरा ते आसी ये मंगो साउची लीला ने दो अम्मा दी मिंजी ठें टेम जाया भीन जी ले चे न स्वापे महोदरा गो नैनवें तुख में इंपे खान था ते नगा अम्मा जी ने टाइम या वो डोजी शी दो अम्मा जी का कंगवली ती लाउ दे मारे मुले सोंभ्या नायों लाउ नेरो तुख में मखान दें दे बा साउची बा ओ शे में जी दोपहिये भिंजी ले मोदरा आ नैनें तो कमें भी मखान दे वे सले सांची जिले तने तना वागें सांग दो में मारी वागें सांगे वाबड़ो को भाईगेंगा चीलों तो कुप्ली लोली चीलों यादो ये मापाले शिमिज़गों यादो हुले तो में मारी मोदरा दरो दारो ये गंदो याव ले ले चीलों को इन्हीं चोला बोटे ले ये कंबांग बो แกแน่รินยีซินชูลีติยีนไข่แม่มาเตี่ยวยောက်สิลาพี่ฉีลงโกต่วยเลยฉีจูลีเฮ้ฉีลงอ่ะฉีจ้อรินเนี่ยยีลงท่าละบาล่ะจิบ่าวฉีทาลีฤกะช้อเน่นี่ดาเวขณะจิกวนจิบ่าเนาะจิบ่าจิบ่าโทแม่มาดิฉีลงโกป่วยไปพี่เลยยีเนี่ยมาเล่นเมียนซัวถั่วพี่เลยอู้เฮ้งาฉีลงโกบ่าพี่โลอยู่พี่ยาละเปลี่ยนไปซะ ฉีลงเสียไม่มาเลยแกมากระเบียกระตีตะขาโคตุมานอกตุอภิไล่เลยมีเลยตะโคมาอีอีนี่ซะกูซวยกาฉีลงกูเปลี่ยนตองเลยเฮ้งาฉีลงกูเปลี่ยนไปซะโอ้ยายาซะซะงาไปเนี่ยฉีลงกูลาตองยะดะล่ะหลุซ้างงาอีนี่กูไม่รู้พูงากูไรงินท้าได้ฉีลงงากูเปลี่ยนไปโอ้ไม่หอดตาล่ะไม่เปล่าเนี่ยดางาเยฉีลงบาแห่โทโทอัญญ์บัวกายุยุตะเตะผิดนี่ดีกูพะยาลองมอตระจ้าลีเลย ตะเลจินตุตรุกูงาสีคนละแกจะยิ้มไม่มาเนี่ยอูตุอีชิมาตุยောက်หิอโจจังเมบี้ตะกาละพี่อ่ะบัวดีโลมาอศีตาแกตินโลเนี่ยมาบะตุหาดีฉีลงเยปั่นชินแลสู่ดอกกูจนุซ้องเพ็ดไปเมจนุเยซ้องเพ็ดหมู่กูนากันมะล่ะนากันบ่แม่อศีตานากันมาเมอศีตากาวีอย่าสู่ตินละอิญเปียวดีฉีลงเยด้วยมาบากูคันมีลงท้าตะเล มอดราตรุตากะตะคูมากูอิญเมลิวาซี้กูแท่บีลงมาเดอะศีตาแกติงกายอบากูแท่บีลงทาตะเลติซี้กูแท่บีลงทาละบาอะศีตาแกติงเงินโลดีฉีลงกูผีไล่จาบาฉีลงกูผีกาจี้ลิลิเอแท้มาเตซี้บาล่ะแกวาซี้แท่ลงทาบาเดสุเดติงหาตูตะบ้าเยฉีลงกูมะตะมาซี้เนยูเงินตูมะหุล่ะ มันมาได้อศีตาจนจนจมะคู้มิบาเดอีรวยมโหตระยะตะเงินจินโตฮะตะคู้มากูย้ายเนซ้อมมาอเปปี้กาม้องทุบไล่จาลีเดบัวนอกตะคว่าจูดีแท้นามแห่ม่ยินโตนี่ฉีรวยเตียกูมโหตระซินเย็นนายจินอาสร้างจีนีดูอแมกสัตตามะตะสินวีรีเฮเรมินีแท้ทะเถินปูตินชอกยามินีดีตะบ้อรอจาปีมโหตระทุกขะเมนขั่นหลุดอเลตีนกะอแมจีกะกั่นกั่วเปญอี ดีกิสาหลอกชิ้นหน่ายยุงเนี่ยทุกข์กมัยไม่คั่นตื่นได้บาชิ้นเมียนเมียนสอดจีตึนมาเลยเผียอืมดาสุเลเสร็จปีสร้างจีเลลาเสียเอามาพอลีตะนี่ตะไหนแม้มาเตี่ยวดีโนซุอยวยต้าไงกูป่วยฉีเลยะอะชิ้นเมนสะกงยัวตุวินกามอตระรุยีกันตาตุหยอกลีเลยกะลิงไงกูกำมองนี้ไหน อวบบ่อตาตินทาพี่ดอยีกันน่ะยีซินชูลีอีโทซินบลูมาตะกองดิกะลีกูเมียนเลยซ้าจิงงั้นๆอาตาปิงกาคู้หยวนแจนลีดิโทจองบลูมาดิหลูเม้มมาอตวินพันซิงกายีกันนี้ตุฉิ่งกะลาปีโอกะลีลีกะฉิ่เสียเวเนาะขณะฉีจี้เปียซีบลูมาดิกะลีกูยะหลิงอยู่ปี้ลีอูกะลีโอเบ้ขอตั้วอะเลเปลี่ยนเมซั้นบา กลิ้มเมเลยีกันมาตะขาอปี้ไล่ลีดิงอกลิเปลี่ยนเปซั้นโอ้มะซีมะไซเพ่เนตูตะบ้าเยกลิโกลาต้องเนียดาเลงอกลิตะคูมางอตาลีโกเปลี่ยนเปโอ้โอ้สุขั่วสุเพ่เนงอตากูลาต้องเนียดาเลโตลิอะญิ้นบัวดีโกมอตระจ้าลีลิโทเม้มมาเนี่ยกูขอซีเลยเยอโจจ้าวเมลีพี่อ่ะบงวาดีโลมาอะศีตานะอูซะโลอีสกากูจ้านาปี้ลิย กามีเตนุเนี่ยมาบะตุฮาคลิอเมสุราจนุซ้องเพ็ดไปเมนากันมะล่ะนากันมาเมอศีตา
ทั่วคาหมอตระดีเมียเปญบ่อ၌สีตาปีเลยสีบ่อ၌กะลีเงินกูตึกท้ากาเกตีนละกะลีเยเลือดฤกูซ้วยไก่ท้าตีนก็รอกะลีเยฉิดอกฤกูสุกไก่ท้าหอบีจุ๊อัจฉะปะละเนตีนโนเนี่ยหว่ากะลีกูอย่ามีซ้วยอยู่ว่ะกะลีกูอย่าอ๋องซ้วยไหนดูกูกะลีกูอับป่ะมั้ยหอบีเกซะเดมีซ้วยจะบีรอ မိမနဲ့ရောက်ဒီကလေးငယ်ကိုမိမိပဲပါအောင်ဆွဲကြလီလေခြေလက်တို့ပြုတ်ထွက်မတက်ခန်းစားရတဲ့ဖြင့်တီးထန်စွာငူကျွေးလီတော့ဤအိုးတာလီနာရှာရီအမေရင်ကိုရတော့မယ်တောင်းရင်ဘလူးမကကလေးကိုရယူလို့စိတ်တစ်ခုသာရှိတဲ့ဖြင့်ပညာမတာကြမ်းတမ်းစွာဆွဲယူတော်လဲမိခင်တီမူတောင်းငယ်အားနှားသာစိတ်ဖြင့်ဆက်လက်မဆွဲရတော့ပဲရင်နာစွာဖြင့်လှုပ်ပေးလိုက်ရှာတော့ရီ อีรวยมโหดรากวายจีณีติเปยตะกูมีแม่นลีติอัจฉินเปยตะตุกะเลโกมิเกยเย็นเนอัจฉาไม้มะบดูกะปูฉิมะเลปูปี้ญาตามะเลมิเกยอิงกะปูฉิบีปูญาตามาบ่อัจฉินตาหุบไปเดดีอะมูตะมีหาตุตาอะยินผิดเดด้วยกาเงกูจิตเดสิกญาตาเดสิกเนอัจฉ่อเปยไล่ยะชาบียินดุมะนาคันซานียะบงกู ชุจาลอตูดีตามิเกยเย็นผิดไปเดดีเม้มมาก็တော့คลีกูญาตายากองมันไม่ติฉีเล็ดตุเป่มาเลปูเป็นซวยเย็นไม่ရှိอย่าอมิดาซวยเย็ดเดบ้าจังเลยสุดอตูหาบลูมาผิดโลเวโอบลูมาสุบาล่ะเฮ้บลูมาเดอัจฉินูดีเม้มมาหาเม็ดตองคัดจินเลยไม่ရှိ เม็ดถอดแลหนีเดเย็นเย็นแลရှိတယ်ဒါကြောင့်ဘလူးမသာဖြစ်ကြောင်းကျွန်ုပ်စိုးစိုးကတွေကတည်တယ်ကဲတင်းဟာဘလူးမဆိုတာဝင်ခံမလားဟိုဝင်ခံပါတယ်ရှင်ကလေးကိုစားခြင်းလို့ဒီလိုကြင်မိပါတယ်တင်းဟာအတိတ်ဘဝကသူတပါအသက်ကိုတက်ဖြတ်ခဲ့တဲ့အခုတို့ကြောင့်အခုဘဝမှာဘလူးဖြစ်နေရတယ်စင်ကြင်ပါဘီမှားပါတယ်အရှင်သာနောင်ကိုစင်ကြင်ပါမယ် ဘလူးမကတောင်းပန်ပြီးနောက်ထွက်ခွာသွားတယ်လို့တားတယ်မိခင်ကလည်းမောသရာကိုယေရှုတင်စကအထက်ထက်ဆိုရှာလေ။အရှင်သားရဲ့ကြီးသူကြီးလာပါပေတယ်ရှင်။တခါတော့ဂေါတကာလငမဲကွာဟုအမည်ရှိသောယောက်ျားတစ်ယောက်သည်လက်ရှင်တူရဲ့သမီးဖြစ်သောဒီဂတာလာမအိမ်ထမ်းအားနှစ်သက်သဘောကျလှသည်ဖြင့်မြင်းမြင်းချင်းမဲချင်မိတယ်။ မြင်းမြင်းချင်းမဲကြိုက်မိတယ်သူနဲ့လက်ဆက်ပေးပါရန်မဲ့အိမ်ထမ်းမိဘများအားခွင့်တောင်းလေတယ်မဲ့အိမ်ထမ်းကိုလက်ထပ်ခွင့်ပြုပါခမညာငါတို့အိမ်မှာခုနှစ်နှစ်လုံးကြုံခံရင်ငါတို့သမီးနဲ့ပေးစားမယ်ကျွန်တော်ကြုံခံပါမယ်ခမညာဒါကြောင့်ငမဲကွာမဲ့အိမ်ထမ်းကိုလွန်စွာလူချင်းသဖြင့်မဲ့အိမ်ထမ်းတို့အိမ်မှာခုနှစ်နှစ်လုံးကြုံခံလေးအလုပ်လုပ်ရခုနှစ်နှစ်ဆက်တည်တွင်မဲ့အိမ
ngamai kwa yakhamaru ye aim ma nei thain la ga ya ma takha do tu yi mi ba mya shi ya zati ywa do zani phit tu ko kho twa yan season li do phi ngamai kwa ha zani mai ain thain ko kho le ye zati ywa si khyi thwa khe li ya mi de zin kan ma do yauk shi li do de ha garu li taman le ma twi ba la balu ku ya ma ba le nga yi ma ku dat bu jama le ma ku dat bu shin ngamai kwa ro le me ya a khe khe phit ni de yin mi kan ma do di ga pi thi nga jaw shi hu do lu tu u yauk shi la li de lay swi di mi ga ye tain da la ye nat da la bya a nat da bo bya ye nat yo ma ga mi chang ni daw shi de bya lu da sa de mi chang ji de bo bya da bi mae chauk ga do di mi ku khana khana phyet pu ni ja mu a di mi chang ji de ne ga a taw yin ni ni bi bya da jaw tu ro ga chauk ga do dukkha nawa ma pe bu bya ho la da su chin lo le mya ko po ba kan si po bi ba la bya kaung mi li di ga na ma ko a yin po bi me do phi nga jaw shi di mae thain ko pa khong maw rin than le ye mi ko phyak ku di rin ye net ti hu nga mae kwa thin si yan yi de nai saung jaw thain le ye phyak ku li de yi ga do do net da ba la phyak ku mi nga a yin net su pa long le nyuk twa ma ti ja de kaut ji yom ma di nga jaw shi di mi le tu a yauk twin ma ain than a chit saka chai saka pyo ro yi
แม่แม่เตเตผู้กอกกันเนี่ยกองกูบาผิดหลุปองเน่นี่มาแลนมะเยกูกูเนี่ยไล่แค่เนาะนอหลุอเปียวก้องลาติงะโจชีอีหญูซวยพยายามหมู่เวติสสาไม่ชีลาติไม่อิ่งทันมาญ้อบาตั้วปีงะโจชีอีนอกตุไล่ยันตะบ้อดูไล่ลีเดตูเพียงเมตตะเผ็ดกันตุยောက်ลีลิงะโจชีติไม่อิ่งทันอีเล็กกูซวยปี้ร่ออีฮาโหผู้กองงาเม้มากูขอเปี้บี เฮ้ก้องเฮ้ก้องเมียกูงาไม่มากูท่าเกะท่าเกะจังกว่าเงเมกว่าดิเมียซ้อเพียงตีบีกูมาเมเงเวเมียกูเพี้ยกูรออีอ๋อจีก็ตีนี่ลีว่าล่ะเงเมกว่าเลยเมียกูเลี้ยงเลี้ยงซ้อเพี้ยกูปีน้องมาอะเต้นไล่เลยอ่ะงะจ้อเฉลูกูหมีเลยอีเฮ้เมียกูงาไม่มากูเปลี่ยนไปซะอ๋อมางาเมียกูเมียตุไม่มาเลยจะบุกะตันยาตันยาไม่เปียวบุ ถ้าง่าไม่มากว่าง่าไม่มาตีเหรอฮึทุกพี่ชิมยาจะบีเลยมอดราดรู้ได้ชีดูยาวจ่าลีเลยตุรุยอหมูกูส่งเพื่อไปบ่ายเต็มยาจ่าลีมอดราเลยงะจ้อชีงะเมกว่าเนี่ยไม่เห็นท่านูกูตเนียสิคว้ยท้าไล่ยากูซัวงะจ้อชีอามีเมียนลีบีพี่สุดเมียกูปี้ตะอาหมัดท้าสิดีเต็นสนีเยอมีมีบ้าเลยเยอมีเปียวปะวะโอ้โอ้จุสนีเยอมีกะ มาผิวเผยว่าตู้อภิกะอู้ผิวตู้อเมกะดอดอเผยว่าเฮ้ๆๆทุนน้องงะแม้กว่ากูตีจาเนียหน่อยมีลีจุ่มเมียเยนัมมีกะมะไอ่ทั้นมาครับตู้มีบาริกะรออู้ตอเนดอเมถุยว่าเย็นน้องแม่ไอ่ทั้นกูมีเมียนลีดิจม้าเยนัมมีกะแม่ไอ่ทั้นมาရှင်อภิกะอู้ตอว่าอเมกะดอเมถุยว่า แกบีดะดูจ้าเนี่ยได้มาเว้ยดีไม่มาเยอมีเนี่ยมีบ้าด้วยอมีกูดีกูลูกว่ากะมั่นอ๋องเปียวหน่ายดะล่ะโหกูเจ้อสีกะมั่นอ๋องเปียวหน่ายดะล่ะสุดาวกูลูกว่ากะตามั่นอ๋องเปียวหน่ายมาเด้โหลูเจ้อสีกะมั่นอ๋องไม่เปียวหน่ายมาวูถ้าจอกกูลูกว่าหาดีไม่มาเยเลี้ยงเอาจ้าผิดบีโหลูเจ้อสีหาไม่แยกคู่ผิดบาไปเด้ ทัวร์ก้างเจ้าสิเลี้ยงคนขยันรออีตุลบ้าเย่ไม่อยากกูมีมีจีนแต่ไม่มีลูกคู่อยู่ทัพเยี่ยมีดาเชื่อป่าเลยเช่นตามอดรายพ่อเป็ดดอรุเลยเจ้าสิกูวันวันยันเนี่ยทุ่งจีสมาจารีตุลบ้าเย่ไม่อยากกูคู่อุบวะคู่อุบวะเจ้าเราไหนเจ้าอุบวะไหนอุบละไหนอุบละเอามาเลยไหนเจ้าบ่าวบีอะไหนเจ้าบ่าวบีอะ เมื่อกว่าเลยหมอตรายมันกันว่าส่งเพื่อไปมุ่งบ่จีนเนี่ยอายาจ้าจีซูตินชิจูสกัสูที่จีซูจีลาบาร์เอชินตาเมียพี่ตัวไม่เห็นทางกูขอกะทักขวาตัวบาร์รออีถ้าเราอามาตั้งเส้นมินจีเลยหมอตรายเมียกูเตียสิ่งบุงกูตบจ้าปีนั่นเราดูขอยันเจนโดเลยตีนักก็ไม่จีก็ตาสีเปลี่ยนเลยอีเช่นมินจีอาจีดีมีอาเล่าเนี่ยโตเวนนั่นโตโปรเฮียพี่มาขันท้าดินดีเบ ตู้เย่ส่วนสาวกูสาวจีเต็มบาบีเดชิมินจีแต่ข้าดูเจ้าจ้าตัวดีตู้ใบมีเอท้าเพียงขี้ทว่าแค่ลีทว่าข้าแต่จ้าเมนดีหมอตราตุกขเมนปีนยาคงเดินปูมูทิ้งชาเสียงเจียนเย่ลูบีดูเส้นลากาลูยองพันเซียงพีมีเอท้าอีน้องมีกูสวยกันเลยปีลวนไล่ปลาลาลีดีโอ้เดี๋ยวบ้าเจ้าเจ้าเย่เดียท้ากูกันบีไล่ปลาลายาละเล เตี้ยยะท้ากูมีบีขี้ดื่นลูเร็ดด้วยไล่ปลาลายาดาวะยะท้าเชนเลยไล่ลูกะไล่ปลาสีกูตะโบท้าเลยเย่ขี้สักแค่ยาแล้วขี้ตะเนียดูอายุด้วยยะท้ากูแย่ปีกูเล่ตุ่มเต็มหูปิ้วเลยทว่าข้าจะจำเมนดียะท้ากูมองปีรออีฮะเฮ้เฮ้ยะท้าตะคูยะท้าตะคูบาพี่ลูกไงยะท้ากูคูบีย่าละเลยยะแซยะแซยะท้าเชนเลยน้องมาอติ้นปีเลยยะ ยะท้าตะคูบาพี่ลูกไงยะท้ากูคูบีย่าละเลยเอาเมย์ยายาซ่าซ่าไงยะท้ามึงงาเมาหน้าบ่มาลาบีส่วนส่วนนี่ย่าละเลยโอ้มโหบูด่าหางไงยะท้าตะคูก็ลูให้ลูไงยะท้ากูเปลี่ยนไปบาพี่ลูเปียมาเลยด่าหางไงยะท้ากว่าทุกทุกเชียงยันเพียงมโหตระทุกขเมย์ชีเมาตุยอกสีลาบีมโหตระไอส่งเจ้ามึงกูขันอยู่บามีหูมึงขันยันปิวจาลี แกจะโน้ยลูเดียวกูยะท้ามองใครไหมเตนุกะยะท้าหนามีแต่เพื่อจะกูไกลไล่ยามเลย
यथा पाइचे सुई यथा गो मलोड़ा लाइने लिमे यथा को सुई नो लाइने मामु होगु के यथा सुंगु काइले लाइ जा बिरो मोदराये लूले यथा गो साइने लिया तजामे ने यथा पाइचे नो दी यथा इनाउ मी गो स्वे काइले ये पी लाइ जा रो ई हो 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 ठोका लूदा फितो यथा पाइचे मा चाशी मलाइ नाइ मे लोंजवा मखमय नय आउ मोपन लादी रे यथा को नम्यो लादो ले लल्लु लैया शाली रे हे हो तजा मे मामू दगो 80 बत फि पिसों दु फित तफि मोपन न्व लया जे मसी बे यथा ई नौ मी को स्वै काई मे स्वै काई लये हे म पे लाइ बा तवा नाइ ने ई रे फित पे बों अलोंसों को ट्वे मिन ने जा दी परितत आ मोदरा गा शिन प्या ली रे चेलो लिन म्यान सवा पी तोरे नी यथा को तामन लुदा रु असिन दसै मलाइ नै मा दा जों यथा को लल्लु लै या दु हा लुदा दु फि बी यथा ये पाइसिन ले फि बारे दी पुगु गा रो यथा ये अलिन ताई तटौं तत्ता पी ले नै बी मो पान जिन ले अलिन मसि छुए दजे टाउ म थ्वत मेट टाउ ले म खत अचौं लन ले मसि लु म हौ นัตตจาตาဖြစ်ရမယ်တင်ဟာนัตตจาမဟုတ်လောဟုတ်ပါတယ်ရှင်သားကျွန်တော်ဟာတရားမင်းဖြစ်ပါပြီတယ်ဒီယထာရှင်ရဲ့ယထာကိုခိုလို့လို့မဟုတ်ပါအရှင်သားရဲ့ဉာဏ်ပညာဆိုင်ရည်ကိုပုံမူထင်ရှားစေဖို့အခုလို့ယထာခိုးဟန်ဆောင်ရခြင်းလားဖြစ်ပါပြီတယ်ဦးတရားမင်းဘယ်လိုအကြောင်းကြောင့်ဖြစ်စေနောင်ကိုဒီလိုမှုမျိုးမပြုပါလိမ့်နဲ့ ပေါင်းပါပြီရှင်သာထို့နောက်တရားမင်းသည်တရားအတွင်ပြန်လည်ဖန်ဆင်းလျက်မောဒရာသူကမိန်၏ဉာဏ်ပညာကိုချီးကျူးပြီးနောက်လက်ပြည်သို့ပြန်လည်ကြွမြန်းသွားတော်၏ပိယသက်အပေါင်းလည်းမှန်ကန်စွာတရားဆုံးဖြတ်ပေးနိုင်သည့်မောဒရာသူတို့သားအားချီးကျူးထောပနာပြုကြလေသည်မောဒရာသူတို့သားဤယထာခိုးမှုကိုစီရင်နိုင်ခြင်းသတင်းအားအထောက်တော်အမတ်တော်ကိုယ်တိုင်လာရောက်တင်ပြသဖြင့် ဝိရိဟရမင်းကြီးကြားသိတော်မူရလျှင်ညာစွာသဘောကြတော်မူလေ၏အေးမဟောတထာသူခမိန်လေးဟာတရားမင်းကိုယ်တော်တရားရှုံးအောင်ပြုလုပ်နိုင်စွမ်းစွမ်းပါပြီတဲ့အမတ်ကြီးမဟောတထာသူတို့တောက်ကိုနန်းတော်စီခေါ်မထင်ရဲ့မှန်လားပါစောပါသေးတယ်ဖေဟာဒီထက်ကြီးမားတဲ့ပြဿနာများကိုဖြေရှင်းနိုင်ရဲ့လားဆိုတော့စောင့်ကြည့်မှတင့်လျော်ပါမယ် မင်းကြီးဖေဟာတင်ကအမကြီးကဟန်တားပြန်ရမင်းကြီးလဲမောဒရာသူတို့သားကိုနန်းတော်စီခေါ်ယူရန်ကိစ္စကိုဆိုင်းငံ့ထားရလေ၏တနေ့တနိုင်ဝိရိဟရမင်းကြီးသည်မောဒရာကိုမိမိကိုယ်တိုင်ပညာဉာဏ်ဆန်းရန်အကြံဖြစ်ပေါ်လာသည်ဖြင့်ဒီတစ်ခါတော့ငါကိုယ်တိုင်စမ်းသပ်မှလီမင်းကြီးများအားရှားနှစ်သားထုတ်တစ်ချောင်းကိုအရှိတထွားခန့်ဖြစ်စေပြီးလျှင် အရှိယောဝမြေစကုံးရွာတို့ဆေလွတ်လေ။ကဲမောင်မင်းတို့အရှိယောဝမြေစုကုံးရွာစီဒီရှားနှစ်သားတို့ကိုယူသွားပြီးဘယ်ဘက်ကတို့ရဲ့အရင်ဘယ်ဘက်ဟာတို့ရဲ့အဖျားဆိုတော့ခွဲခြားခိုင်းပါ။ရွာသူရွာသားပေါင်းတို့ဤရှားနှစ်တို့ကိုအရင်အဖျားမခွဲခြားနိုင်ပါက ดังงวยตะทองเป้ส่องสีอเม่ดอยวาตุยาตารุมามีตุญะมะคว้ยจาနိုင်ทะဖြင့်โมดราตรุตาทันชาณิตาตุกูปู่กาอะยินพยาคว้ยจาเปียนต้อมแหนญะลีติดิกิสสะหาอะเสตตามะเวคว้ยจาနိုင်มาบามอดราเลชาณิตาตุอิอะเลเตเตนายฉีโจตะชองฉีสีกา โจอีอซ้องကိုငြိမ်သက်စွာကိုင်းလျင်ဖလားတလုံးထဲ၌အပြစ်ဖြေထားသည့်ရေထဲသို့ဖြင်းညင်းစွာချလီသည်ကဲအာလုံးမဲကြည်ကြဒီဘက်ကရေထဲမှာအရင်မြုပ်တယ်ဘာဖြစ်လို့မြုပ်တာလဲဆိုတော့အရင်ဖြစ်လို့ကိုလေးပြီးမြုပ်တာဖြစ်တယ်တို့ဖြင့်မဟောတရာသူတို့သားသည်ရှားနှစ်တို့ဤအရင်နှစ်အဖျားကိုခွဲကြကာတေကြတတ်မှတ်ပြီးလျင်ဝိရိဟရမင်းကြီးထံပေးဖို့ဆက်တာစီလီသည် मोहदा थ्रुता ये अयं फ्या खोजा मुहा मन कैन बा भी रे क्वे
मिनी दी महोदरा द्रुता आ चीजू का नैनोसी कोयन चेंडोले तीन का मची का हंडाबिया मालावा सोवा दीरे डीटे के केरे बेदना म्यागु सेले पीछे कहीं दे मारे ऐसे मिले आजी कामिली दासुले सेले पीछे कहीं आदि रापो तने दो कारे विरे हरे मिनी दी ऐसे यावा मिन्से को म्यादु लू उगांग कोन नकुगु पोजे दी तेनो दी ये उगांग कोन नकुडे अबे उगांग कोन दी ยาวใจอุกองคนดีเมยมายอุกองคนดีเมยมายอุกองคนพิษดีกูควายชาเลยมันกันสวาเต็นเส้นในยามีเมยดอยาดูยาดารุเลยวิเคราะห์ไม่ยากพิจารณาเพียงขัดใจเมลูเลยยาบะมหัศจรรย์ดูดากูเบอากูยามาเบียเช่นตาเยมินีการุพิจารณาชาบยามีลูกบ่าวเบีย มอดราเลกางอนนคุกุเตชาซวาจิชุซิเซปี้ซิยดิอุกองกวยเยเสจองหาเผ่าเนราจาหยอกจ้าเยอุกองผิดเดอะดิอุกองกวยเยเสจองกะรอกุ้ยกอกเดราจาเม้มมาเยอุกองกวยผิดเดเปียยวาดารุเลมอดราคว้จาปะไลติอะตัยมินีแทนตั้วหยอกเสตตาจายา มันบาบีเดมันบาบีเดดิดิคาเลมอดทา मैं भाभी रे गए मैं जी म्यां महोदरा दरु दागु जो ये नंदुएं सी को भी नंदुएं दुख में भी कहन था ची म्यां दें भी ठेने मैं जी म्यां बने रो मैं बा सो बा दी रे प्यार दी थे नन्ने रे बदना म्यां गु पे चेंचें पे दरु दागे ये जंबी न्यां गु संदे बाजा शाउटावे मादी शे मेरे आजी တင်ကမကြီးကဟန်တာပြန်သည်ဖြင့်ဘယင်ကြီးလဲမောဒရာကိုနန်းတော်စီမခေါ်တာတော့ကြီးတနေ့တော့ခါရင်ဝိရိဟရေမင်းကြီးသည်မင်းကြီးတို့အားမွေးနှကောင်ကိုဖမ်းကအရှိယဝမြင်စကုံးရွာသို့ပို့စီပြန်၏ဘယင်မင်းဒီအကြီးကတင်းတို့ရွာသားများပညာရှိသည်ဟုကြားသည်တော်မူသည်ဖြင့်ဤမွေးနှကောင်မှာဘဲကောင်သည်အထိဘဲကောင်သည်အမဟု ခွဲချပြရင်စေကြတော့မူလိုက်သည်မန်အောင်ခွဲကြမပြနိုင်ပါကဒံငွေတထောင်ပေးဆောင်စီအမိတ်တော်ဟာပြဒနာရှာပြန်ပြီဟေမွေဟာတီကောင်လိုပဲဘယ်လိုလုပ်ပြီးအထီးမှခွဲမလဲခေါင်းစားပြီးကွာပန်းပန်ပေးလိုက်ကွာပန်းပန်တာကိုမကြိုက်တာအထီးပဲဖြစ်မှာပဲ မင်းကြီးတို့မွေကိုမင်းပဲပန်းသွားပန်ပြီးမတကာနှက်ခန်းလေးစိုးပြီးတဲ့စတော်သည်နောက်ဆုံးရင်းပြဒနာမှာမောဒရာထံရောက်လာလေဤမောဒရာကမွေးနှကောင်ကိုတေးချစွာစစ်စစ်ကြည့်ရှုပြီးနောက်ဆုံးဖြတ်ပေးလေဤဒီမွေဟာဥကောင်းကြီးတယ်အမိလည်းတုတ်တယ်မျက်စီလည်းကျဲတယ်လေရေးလည်းဆက်တယ်ဒါကြောင့်မွေထီးဖြစ်တယ်ဒီမွေဟာဥကောင်းငယ်တယ် အမိတွေ့တယ်မျက်စီကျင်းတယ်လေရေးလည်းမဆက်ဘူးဒါကြောင့်မွေမှဖြစ်ပြီတယ်ယွာသားတို့လည်းမောဒရာခွဲကြပြသည့်အတိုင်းမင်းကြီးထံဝင်၍ရှောက်ထားတင်ပြကြလေသည်ဒါအထီးပါဖရာဒီဟာကအမပါဖရာအေးမှန်ပြီတယ်မှန်ပြီတယ်ဒီတခါလဲမှန်သွားပြန်ပြီတယ်ကဲမကြီးသေးနှကမောဒရာတလောက်စု အောင်မဲ့ရောက်တော့ပါပြီကွမှန်ပါဒီလောက်နေတော့မကျင်နှက်ပါနဲ့အောင်ဖရာဆက်လက်ပြီးစမ်းသက်တက်မာသေးတယ်ဖရာအေးဒါဆိုလေရှိသေးတော့ရှိသေးတော့တင်ကအမကြီးကန့်ခွက်သည်ဖြင့်မင်းကြီးလဲမောဒရာကိုမခေါ်တာသေးကြီးတနေ့တနိုင်ဝိရိဟရေမင်းကြီးသည်မင်းကြီးတို့ကိုအရှိယဝမြင်စကုံးရွာသို့ဆေလွှတ်ပြန်၏တင်းတို့သည်ဦးကောင်ထိတ်၌ လဘုရှိပြီးခြေနှစ်ချောင်း၌ဥကျူရှိကတနေ့လင်း၃ချိန်၃ခါတွန်သောနွာလာဥတ္တပအပြုတကောင်ကိုအလင်းအမြတ်ဆက်တစီမဆက်တနိုင်မကဒံငွေတထောင်ဆောင်းစီအမိန်တော်ဟိုက်တသက်လုံးနွားနဲ့ဖက်ပြီးလဲထွန်လာတာအဲ့ဒီလိုနွားမျိုးရှိတယ်လို့ကြားတော့မကြဘူးဘယ်လိုလုပ်ကြမလို့ဗျာ
thousand die, Mohota Tadru Dasi be, a goody Tadoyama baby. Yadu Yadarule, Mohota Tan Toya Jaga. Being in ye so main the die, Piopia Jali. Ashenda, did a caro cup be temaye. Macababu, Ujinu ye. Japa, Pudugongu da shabby. Be ye minigu, said the laiba. Hello, hello. Hiluli, who come my pow de labo zura, a mugu biora. Shut out de machine, Uju zura, a tedugu biora. Bido, jeha, tendi, donga, donne mahola. Daja, a mug jaja, a dead a gangane. Japa, Pudugongu da, Uda laibabia. Mother, I see Nundi a dying, Yadam Yadi, Japa, Pudugongu sha, be, being eaten, toy of Sata like Jai. ဟုံးတော့ကြောင့်ဥကောင်းထိုင်နိုင်လဘူရှိကရှီတော့တို့တွင်ဥကျူရှိပြီးတနေ့သုံးကတွန်တော့နွားလာဥတ္တဖဖြူကိုစက်တာအပ္ပါဒီအရှင်မင်းတရားကြီးအေးဒါမဟုတ်တထားရဲ့ညံမဟုတ်လားတော်ပါပြီရဲ့တော်ပါပြီရဲ့တို့တော့တင်ကအမကြီးကဟန်တားပြန်တဲ့ဖြင့်မင်းကြီးမှာမဟုတ်တထားကိုနန်းတော်ရဲသူမခေါ်တာကြီး ဝိရိယရဲ့မင်းကြီးနိုင်နန်းစဉ်ဗြဟ္မညတလုံးရှိလေထိုဗြဟ္မည၌ကျိုးတက်ထားသောအပေါက်တွင်အကောက်ရှိကကျိုးမှဟောင်းနှွမ်းလျက်ပြတ်တောက်နေပြီဖြစ်တယ်မင်းကြီးသည်ထိုဗြဟ္မညကိုအရှိယဝမြေစကုံးရွာသို့ပို့စီတယ်ဤတော်ဝင်နန်းစဉ်ဗြဟ္မညကြီးဤကျိုးဟောင်းကိုနှုတ်၍ကျိုးတက်ရအောင်တက်ပေးရမည် ကျိုးတက်မတက်နိုင်မကဒန်ငွေတထောင်စောင့်စီအမိန်တော်လာပြန်ပြီတမျိုးပြီးတမျိုးမယိုးနိုင်ပါလားယတနာတွေကအထဲမှလေအကောက်တွေနဲ့ကျိုးကိုဘယ်လိုဝင်အောင်ထိုးမလဲရွာသူရွာသားတို့လဲကျိုးအစ်စ်မတက်တက်သဖြင့်မောဒရာအားအကူအညီတောင်းကြလေသည်မောဒရာကနူးညံ့သောကပလာချီကိုကျိုးကျစ်စေကရရှိလာသောကျိုးဤအစတစ်ဖက်၌ ပြားကြီးတုတ်လိုက်လေပြားကြီးအပေါက်နှစ်ဖက်စလုံးတွင်လေပြားကြီးတို့တုတ်လင်းထားလိုက်သည်ထို့နောက်ပြားကြီးတုတ်ထားသောကျိုးစာအစ်စ်ကိုကျိုးစာအဟောင်းရှိရာဗရမ्याရဲ့အပေါက်တစ်ဖက်မှအနည်းငယ်ထိုးသွင်းထားလိုက်လေသည်ပြီးလင်ဗရမ्याရဲ့အချားအပေါက်ကိုပယွက်စိတ်တွင်းဝရင်ကတ်ထားလိုက်လေသည်ပယွက်စိတ်တို့သည်ပြားကြီး၏ရနက်ညောင်းတွင်းထဲမှထွက်လာကြပြီးဥစွာဗရမ्याရဲ့အပေါက်ဝါမှပြားကြီးတို့ကိုစားတ
ตุ้ยเนี่ยดิจูฮางโกไก่ว้าจายินชื่อตุ้ยตุ้ยลาจายาปลายีตุ้ยทาเรจูติสิยောက်สิตั้วจาลีโดเรโทอะคาปะยะไสตุ้ยดิปลายีตุ้ยทาเรจูติโกไก่เคเลยะนอกตุ้ยเปลี่ยนสุลายาจูติดิปาลาโรอีอีตุ้ยเพียงจูติดิตะเผ่อวะตุ้ยชูปีดาผิดตั้วยา ญาติรุดีแน่นสินพระมญาจีတွင်จูติตับปีจองชอกทาเลยะมินีเทพระมญาจีกูสัตตาจาลีอืมดาเลมโหตถาเยญัญซวยเมมะหุล่ะตอบาปิเยตอบาปิเยตุตอตินกะอมัจจีตาสิทะภิญมินีมามโหตระกูมะขอไนเตจีตะนิดะไนวิริเฮเรเมนจีติมิมิอิมิงลานวาลาอุตถะภะกูเปอะเหมี่ยวเมียเป่ยฤจ้วยสิอิ ထိုနွားဝမ်းပိုက်ဖောင်းပါလာတော့အခါနွားဤကိုကိုနွင်းဤဖြစ်တုံလင်းစီရာမွေးလူဖွားလူကိုဝန်းဆောင်နွားမဤအသွင်မျိုးဖြစ်နေတော့သည်ရင်းနွားလာဥတ္တဖကိုအရှိယောဝမြေစကုံးရွာသို့ပို့စီလိုက်၏အရှိယောဝမြေစကုံးရွာသားများတို့လေတင်းတို့ပညာရှိကြောင်းမင်းကြီးတိတော်မူသဖြင့် ယခုပို့လှလိုက်တော့ကိုဝင်းဆောင်သားသည့်ဓွာလာဥတ္တဖကိုတာဖွာစီပီးလျင်ဓွာသားပေါင်းနဲ့အတူရွေနှန်းတော်စီပို့ဆောင်ဆက်တရမည်မဆက်တနိုင်မကဒံငွေတထောင်ပေးဆောင်ရမည်အမိန်တော်ဟာအဲ့ဒါကတော့လုံးဝမဖြစ်နိုင်တဲ့ကိစ္စပဲဘယ်လိုလုပ်ကြမလဲဗျာ ဘလို့မမလုပ်နိုင်ဘူးဓွာထီးကနေဘလို့လုပ်ပြီးကလေးမွေးမှလည်းဒီပြဿနာကိုမောသရာသူတို့သားပဲဖြေရှင်းနိုင်မှာပါလေတို့ဖြင့်နွာလာဥတ္တဘပြဿနာမှာမောသရာထံသို့ရောက်ရှိလာလေ၏မောသရာလည်း
ပြောရဲဆိုရဲသူယောက်ျားတယောက်ကိုခေါ်ယူကပြုလုံဆောင်ရွက်ပြောဆိုရမည်တို့ကိုတေချာစွာသင်ပြပြီးရွှေနန်းတော်စီလွတ်လိုက်လေ။ထိုယောက်ျားလဲသဘင်ဖားလဲရချကငူကျွေးမြည်တန်းရင်မင်းကြီးရဲ့ရှေ့မှောက်ရောက်အောင်ဝင်လေသည်။အရှင်မင်းကြီးကဲတော်မူပါကျွန်တော်မျိုးရဲ့ဖခင်ဟာတာမပွားနိုင်လို့အန်ဒီဝါတိကဒုက္ခကြီးစွာခံစားနေရပါတယ်။ကျွန်တော်မျိုးရဲ့ဖခင်တာပွားနိုင်အောင်กูนี่ซิเซนไปတော့มูบาพะยาเตตีนอยู่นี่ดล่ะယောက်จ้ากะนี่ตาตมิมวยพวาอยู่ไม่ชุบไปอยู่เยมั่นล่ะบายောက်จ้ากะนี่ตาพวาอยู่ไม่ชิมันเม็งจีตีတော့มูเลยะนวลาอุตตภะมานวกะเลกูอเป้จอกมวยพวาค้านหะบาดะเลยพะยาเอ้หุบไปดาเวเฮ้ๆๆ นวลาอุตตภะปยตนาโกบะตุมะพิชินไปเกลิดะเลกั่วพ้องดอจอกมโหตถาตรุตาชินไปเกระบาพะยามีนีแลตบ้อจ่อมูละทะเพมโหตระโกนั้นดอสีขออยู่ลุดอเลตินนกะอะมัจจีกะตาสีทาดอจอกมะขอไนเตจีตะเนรวิริเฮเมนจีติมโหตระอาปัญญาซ้านเยอาจารย์ยาปีอะชิยะวะมิญสะกงยวาตุ มีนีนูกูเสหลွတ်เปลี่ยนลีเดอะชิยะวะมิสิกงยวาดาโดลีเตนูยวาดามะปัญญาชีจองจาติโดมุทะภิเมนจีอิปะกัดโดกูซวยทาอะตอเต้นหลွန်จูเป็ดตาบาหฤเต้นหลွန်จูอติจิกขาสัตตะยันสีจาโดมุทีเต้นหลွန်จูมะสัตตะไหนมาก ดันงวยตะทองเป้นส่องสิอเม่งดอเต้หลွန်อยู่เด้จ้าจ้าผู้บ่องบ่าเต้กูหลွန်โจจิ๊ดลุยะมะล่ะปอกๆชาๆค่ายแย่ปี้บ่าเฮ้ๆญีญูมะนี่เนี่ยเฉิ่งตันลุเมนจีตองสู่เด้เต้หลွန်โจมะสะตะนายดันงวยส่องยะมาบ่าอูบ่ลุลุกจะมะโด ထုံးစံတိုင်းမဟောတထာသူတို့သားကိုပဲအပူကတ်ရမှာပါပဲဗျာရွာသားတို့သည်မဟောတထာသူတို့သားထံသွားရောက်၍တဲလွန်ကျွတ်ပြတနာကိုတင်ပြကြရ။အော်အခုတို့မပူပါနဲ့ဒီပြတနာကိုကျွန်ုပ်ရှင်းပေးပါမယ်။ပြောရဲဆိုရဲသူရွာသားနှစ်ယောက်ရလင်မဟောတရာကမင်းကြီးအားမိတို့ပြောဆိုလျှောက်တင်ရမည်ကိုတေချာစွာတင်ပြပြီးရွှေနန်းတော်စီတို့ หล่นไล่ลิอาชิมินจีสีไคหนอมูแท้อไตจนอမျိုးတို့เต้หล่นจูจิปี้สัตตะบะเมดาใบแม้อาชิมินจีရဲ့ปะกัดတော်ကเต้หล่นจูห้องရဲ့အတိုင်းထွာပမာဏအလုံးအထွာမိမျှရှိသည့်မတိရပါတော့ကြောင့်เต้หล่นจูဟောင်းจูပြက်တထွာခန့်နမူနာဖြင့်ကြီးရှုခွင့်ပြုပါဗျာဟဲလူမိုက်ရွာသားတို့ เป็นเนี่ยเปียมาอ่ะยายาซะซะสกาสู่ยะล่ะแหเต้กูลွန်จูจิ๊ดลุยะมะล่ะแห่เบมาเต้ลွန်จูอะห้องชื่อยะมาโรมันล่ะบาอาชิมินจีอาชิมินจีแก่ตู่หงตวาชินโตมะเต้กูลွန်จูจิ๊ดลุไม่ยะยินเจ๋ยเมียวမျိုးတို့อะญะตระยวาตูยวาตาတို့เบลูเมียเต้ลွန်จูจิ๊ดไหนมาแลเปีย อีเรเมนจีแลเปียงหนอมูปีอืมเตหลွန်จูปยตนากูเบตุซีเย็นဖြည့်ရှင်းပေးလိုက်တယ်လဲကွမှန်ရာကိုတင်စမ်းမှန်လားပါမဟောတထာသူတို့သားပါဖုရားเมนจีแลမောတထာသူတို့သားရဲ့ဉာဏ်ကြီးကိုသဘောကြတော့မူလာသဖြင့်ရွှေနန်းတော်စီခေါ်ရန်ကြံတော်လဲတင်နကအမတ်ကြီးကဆိုင်ငံ့မာရန်တားမြစ်တော်ကြောင့်ခေါ်နိုင်ခြင်းမရှိသေးကြီး တခါတော့ဝိရိဟရမင်းကြီးသည်မင်းညင်းတို့ကိုအရှိယဝမြေစကုံးရွာစီဆေလွတ်ပြန်လေတယ်အရှိယဝမြေစကုံးရွာသူရွာသားတို့လေတင်းတို့ရဲ့ရွာမှာကြာမျိုးငါးပါးနဲ့တင့်နေနေတဲ့ရေကန်သားကိုနန်းတော်ဥယင်စီယူငင်းခေါ်ဆောင်ဆက်တတ်ရမယ်မဆက်တာနိုင်မက ดันงวยตะทองส่องเสียยะเมอเม่งดอ
ทุบเจตนาวูยวาดูยวาดามยาไม่เช่นเด็ดเพียงมอดราดรูตาสีกูนี่ต้องยายาลีมอดราเลเลยยิ่งเหยาจ้าต้องอุกขอทุกข์ค่ะตีจ้าจวาตีจ้าเลี้ยงยงปีลีดีทุบเพียงทุลุต้องดีทุกุลงชื่อมยาเพียงปีลุเลียสีดีจูอุปยมยาเนอเคทุกตัวกูกันสังอาเบียนี่อิเสียรอมาตัววิญญาปีเลยเสียมินจีย้ายบ้านลาดอโตยีกังกู จุดเดียวเลยข้าข้าขอไปไหมยงท่านนี่ลูกขอไม่ยาวะเอเชียนมินจีเออุยนอเดก้ายี่กันยี่เนี่ยพยายามมีข้อมายามามุเอเชียนมินจีเออีกันกูตาเอเชียนลูกเบลอมูบาบยาเดซีย่างกูซีย่างเนี่ยพยายามข้อสองเนี่ยลูกตาจับบุบาร์ยี่กันย่างกูยี่กันยี่เนี่ยมีข้อยาเมลูกมาพี่ไหนนาเว แม่ลาวาชิมินจีเอเชียนมินจีลูกพงศ์ตัวนี้บีดงดูไม่ใช่เอกรจิตออกมาไม่ใช่นายเจ้าหน้ามิวรุเยยว่ากันจีกูที่นั่นเราสิเตยุลาบุปูรุเราไม่ใช่นายมาเปียเฮ้ดีเป็นนากูไปดูพี่เชียนไปเลยด่าเลยกูพงศ์เราเจ้ามหัศจรรย์ดูตาบ้าเปียที่เด็กขาเลยพี่มินจีก็ล้วนจวนนี่แต่ตัวจ้าเด็กพี่ มอดราอาข้อยู่ยังเจนซี่ยาตีนก้าแม่จีก้าหันตาเด็กพี่มาข้อยู่พี่ตีจีวิริเฮเรมินจีดีมอดรากูข้อยู่ลูดอสันน่ะล้วนจวบเปลี่ยนเปล่าเด็กพี่ตีนก้าแม่จีกูมีมีนอมุลีแม่จีมอดราทัดดูขมิงกูจู่ข้อยู่ลูบีเปลือกข้อยยังก้าวมาเลยเช้าเดือนจันมินจีแม่ลาบ้า เสียยาวมีสิ่งก่อยาดารู้กูมีงานดีเนี่ยแต่ที่กันเดียวแสดงยาเมลูไม่โดนเส้นไหลบ้างไม่จีดูพี่มีนี่เสียใจเจียมีนี่โน้ดีเสียยาวมีสิ่งก่อยาดูตัวก้าไม่โน้กูเส้นสูรีอดีโน้ดีมีงานดีเนี่ยแต่ที่กันเดียวกูมีนี่ไม่ยิ่งแทนแสดงยามีไม่โด มอดราเลเจียนยาเจกูทบอปาวต์พี่พากันตีจีอาแน่นอนดูอุจวาสิลุไลลีเอฟตามมาวยาเย่เอฟเอเนียมาตามมังกูเนียเปบีวานอดูพี่พากันยี่ตัวพี่โตจามามอดราดีมีเอทับพี่ไล่ตัวยาแน่นอนดูยาดีมีเด็กหงูพันพี่พี่เล่นเนปปะคาอยู่สองลาเจี แน่นอนดูมหัศจรรย์ตัวตายอย่างนี้มินจีก็กังวลสิจูบีน่าวเช็ดดาดูกันไหมแต่ยานี่ยามาข้าจะไปหรอทว่าข้ามหัศจรรย์พากันตีจีมาตาพี่ตัวกูเนียเพเปียมหัศจรรย์ก็ทุนยามาหุ่นไทยไล่อีรุ่นตีนก็อับบาวเองแม่จีเลวอยู่แน่นวินดูแน่นวินดารูบ้าลองเปลี่ยนเหยื่อมาจารออี จ้าเลยจ้าตัวก็คิดยิ่งพี่จ้าวเป็นยังไงมาเมียน่าหิวตัวยาชาลีดูกันไหมพ่อเย็นนี่ยาวิญญาณเต้นดัวว่ามาละเสียมินจีนี่อะไรมาตาเทอพ่อก็ยัดเดือดเทมาดละนี่อะไรมาตาเทอพ่อก็ยัดดาวเบลีทว่าข้ามอดรากะแล้วมาอยู่สองลาดอยู่กู เป็นยี่สิบหรือมากตัวอยู่สองล้านสิบปีเสียมินจีอีมีเนี่ยอาจารย์นี่มีมาลูกพ่อพ่อยามายาลาเร่อาจจะถูกมีเนี่ยดีมีเป็นหากาดันบุปจีบาลีมั้งเลยอาจจะถูกมีงาสามยาจ้าดันบุปจีบาบีเด็ดตุกเมย์แม่มาเรมินจีอามันเสียเสียอาพีเช่นนี้กูไล่บีไทยอาเตียอาเมียอยู่กู อยู่ยามาบ้างไม่จีถ้ากูเสียไม่จีเอ็มเอโอมีอาไม่ได้เด็ดด้วยยี่โม่ลองเปลี่ยนยาหน้าบ้างเด็กเอ๋อพากันเนี่ยกูมาอยู่ที่เด็ดบ่เนี่ยยาอยู่ยามห้องยามาบ้างมีงานดีเนี่ยแต่ที่กันเดียวเสียด้านซีสุดเลยเจ้าหน้ากูพิชิตยาลูเด็ดด้วยพากันเนี่ยกูยาอยู่เย็นน่ะพิบ้าบินเลยทว่าข้ามาวิริเฮเรมินจีเอ็มยันนารอดี ชวนชวนเปียเปียพี่ลาพี่มอดรายพากันตะเทจีกูมิวซามิพี่ขันอมูปีลี
मोदरा दुख मेंगोले मुझा तारो अपे मुझा रो मूल ये छा सा मोदरा दुख में हु चो जो ठी सा लीरोदरी चिशु आवी जा रो प्रेत सही छा जे कोई चमारी मेसा मा जी ना अपाय।